ପ୍ରଭୁ ଶଙ୍କରଙ୍କର ପବିତ୍ର ଜନ୍ମମାଟିରେ ନିଶ୍ଚିତ କହିଲ ଆଜିର ଇଏ ଭବ୍ୟ କାର୍ଯ୍ୟକ୍ରମରେ ଉପସ୍ଥିତ ଥିବା ସମସ୍ତ ସାଥୀଗଣ ମାତୃଶକ୍ତି ମଞ୍ଚରେ ବସିଥିବା ନେତୃମଣ୍ଡଳୀ ଆଜି ଭାରତୀୟ ଜନତା ପାର୍ଟି ଓଡ଼ିଶା ପ୍ରଦେଶର ସଂଗଠନ ସମୀକ୍ଷା ଯୋଜନା ଅବସରରେ ମୁଁ ଅଞ୍ଚଳକୁ ଆସିଛି ଦଳୀୟ ସଂଗଠନର ବୈଠକ ନେବା ପାଇଁ ମିଟିଂ କରିବା ପାଇଁ ଗୋଟିଏ ମଣ୍ଡଳରୁ ଆଉ ଗୋଟିଏ ମଣ୍ଡଳକୁ ଆସିଲା ବେଳେ ଏ ନିଶ୍ଚିତ କହିଲି ମଣ୍ଡଳର ଆଜିର ବୈଠକ ଅବସରରେ ଆପଣମାନଙ୍କର ସ୍ନେହ ଶ୍ରଦ୍ଧା ନରେନ୍ଦ୍ର ମୋଦିଙ୍କ ପ୍ରତି ଆପଣମାନଙ୍କର ସମର୍ଥ ଇଏ ମୋ ମନକୁ ଛୁଇଁଛି। ନରେନ୍ଦ୍ର ମୋଦି ଜିନ୍ଦାବାଦ, ନରେନ୍ଦ୍ର ମୋଦି ଜିନ୍ଦାବାଦ, ନରେନ୍ଦ୍ର ମୋଦି ଜିନ୍ଦାବାଦ। ବନ୍ଧୁଗଣ, 2023 ପ୍ରାରମ୍ଭରେ ମୁଁ ଆପଣ ସମସ୍ତଙ୍କୁ ଇଂରାଜୀ ନବବର୍ଷର ଶୁଭେଚ୍ଛା ଜଣାଉଛି। ଆଜିର ଅବସରରେ ଦୁଇଟି ସୂତ୍ରୀ କାର୍ଯ୍ୟକ୍ରମ କିଛିଦିନ ପୂର୍ବେ ରହିଛି। ଦଳୀୟ ସଂଗଠନକୁ ୱାର୍ଡ ପର୍ଯ୍ୟନ୍ତ ନେଇକି ଯିବା, ବୁଥ୍ ପର୍ଯ୍ୟନ୍ତ ନେଇକି ଯିବା, ପଞ୍ଚାୟତ ଶକ୍ତି କେନ୍ଦ୍ର ପର୍ଯ୍ୟନ୍ତ ନେଇକି ଯିବା, ଜିଲ୍ଲା ପରିଷଦ ମଣ୍ଡଳ ପର୍ଯ୍ୟନ୍ତ ମଜବୁତ କରିବା, ବ୍ଲକ ବିଧାନସଭା ସ୍ତରୀୟ ସଂଗଠନକୁ ମଜବୁତ କରି ନରେନ୍ଦ୍ର ମୋଦିଙ୍କ ହାତ ମୁଠାକୁ ଗ୍ରହଣ କରିବା। ଆଜି ତାର କ୍ରିୟାନ୍ୱୟନ ମହାଙ୍ଗା ଅଞ୍ଚଳରେ ବି, ସାଲେପୁର ଅଞ୍ଚଳରେ ବି, କଟକ ଜିଲ୍ଲାରେ ବି ପ୍ରକାଶ ବେହେରାଙ୍କ ନେତୃତ୍ୱରେ, ଶାରଦା ପ୍ରଧାନଙ୍କ ନେତୃତ୍ୱରେ ଏ ଅଞ୍ଚଳରେ ଆରମ୍ଭ ହୋଇଛି। ଦ୍ୱିତୀୟ ରାଜନୈତିକ କାର୍ଯ୍ୟକ୍ରମ ଏଇଠିକି ଆସିଲା ବେଳେ ସାଲେପୁରର ଆମର ଗୁରୁଜନ ପୂର୍ବତନ ସରପଞ୍ଚ ଶଙ୍କର ଦାଦା ମୋହର କାନ ଧରିଲେ। ଅଭିଭାବକ ଆମର ଅନୁଭବୀ ଲୋକ ଶଙ୍କର ଦାଦା କହିଲେ, ଆପଣମାନେ ନରେନ୍ଦ୍ର ମୋଦି ଆଉ ଓଡ଼ିଆ ଲୋକଙ୍କ ଭିତରେ ସିଧା ଆଜି ପାଇପ୍ ଲାଇନ୍ ଜଣାଯାଇଛି, ପାଇପ୍ ଲାଇନ୍ ଜଣାଯାଇଛି। ଏବେ ଏବେ କେନ୍ଦ୍ର ସରକାର ନିଷ୍ପତ୍ତି କଲେ ଚାଉଳର ରାଜନୀତି ବନ୍ଦ କରିବା ପାଇଁ, ଗରିବଙ୍କୁ ମାଗଣାରେ ଚାଉଳ 5 କିଲୋ ଲେଖା ପ୍ରତି ବ୍ୟକ୍ତିକୁ ଦେବାର ସିଧା ସିଧା ନିଷ୍ପତ୍ତି ନରେନ୍ଦ୍ର ମୋଦି ଓଡ଼ିଶା ପାଇଁ କଲେ, ଆମେ ସାଧୁବାଦ ଦେବା ନରେନ୍ଦ୍ର ମୋଦି। ଘର ହଉ, ପିଇବା ପାଣି ହଉ, ମହିଳାମାନଙ୍କ ପାଇଁ ବ୍ୟାଙ୍କରେ ଟଙ୍କା ହଉ, ଇଏ ଟଙ୍କା କେନ୍ଦ୍ର ସରକାରଙ୍କ। ଏବେ ଜଣେ କେହି ଜଣେ ବିଜୁ ଜନତା ଦଳର ବ୍ୟକ୍ତି କହିଲା, ନରେନ୍ଦ୍ର ମୋଦି ତାଙ୍କ ବାପା ପକେଟରୁ ପଇସା ଦଉଛନ୍ତି। ଓଡ଼ିଆ ସମାଜ ତରଫରୁ ପ୍ରଧାନମନ୍ତ୍ରୀଙ୍କ ପାଖରେ କ୍ଷମା ମାଗିବା ପାଇଁ ଚାହିଁ, ଏ ପ୍ରକାର ସଂସ୍କାର ଓଡ଼ିଆ ସମାଜର ନୁହେଁ, ଓଡ଼ିଆ ଯୁବକର ନୁହେଁ, ଓଡ଼ିଆ ବ୍ୟକ୍ତିର ନୁହେଁ। ମୁଁ ଯଦି ପ୍ରଶ୍ନ ପଚାରେ, ଆଗରୁ ଦିଲ୍ଲୀରେ ଅନେକ ସରକାର ମାନେ ଥିଲେ, ବିନା ମୂଲ୍ୟରେ ମାଗଣାରେ 5 କିଲୋ ଚାଉଳ ଓଡ଼ିଆ ଗରିବଙ୍କ ପାଇଁ କୋଉ ପ୍ରଧାନମନ୍ତ୍ରୀ ତ ଦାୟିତ୍ୱ ନେଇନଥିଲେ? ଓଡ଼ିଶାରେ ପାଖାପାଖି 28 ଲକ୍ଷ ପ୍ରଧାନମନ୍ତ୍ରୀ ଆବାସ ଯୋଜନା କାଇଁ 25 ବର୍ଷ ଭିତରେ ବି ଦଶରେ ଥିଲା? ନରେନ୍ଦ୍ର ମୋଦି ତାଙ୍କ ବାପା ପକେଟରୁ ପଇସା ଦଉନାହାନ୍ତି, ଏ ସତ, କିନ୍ତୁ ନରେନ୍ଦ୍ର ମୋଦି ଚୋରି ଚପାଟିକୁ ବନ୍ଦ କରିଛନ୍ତି। ଏଠିକାର ସରକାର ଭଳିଆ 15 ଫାଇନାନ୍ସ କମିଶନର ପଇସାକୁ ପଞ୍ଚାୟତ ରାଜରୁ ଚୋରି କରି ଦୁର୍ନୀତି କରୁନାହାନ୍ତି, ଚୋରି ଚପାଟି କରୁନାହାନ୍ତି, ଲୋକଙ୍କ ପଇସା ଲୋକଙ୍କ ପାଖକୁ ପହଞ୍ଚାଉଛନ୍ତି। ଏ କଥାକୁ ଓଡ଼ିଶାର 1 କୋଟି ଘରେ, ମହାଙ୍ଗାର 1 ଲକ୍ଷ ଘରେ ଆମକୁ ପହଞ୍ଚାଇବା ପାଇଁ ନରେନ୍ଦ୍ର ମୋଦିଙ୍କର ବାର୍ତ୍ତାକୁ
घरे घरे पहुंचेगा पाई पड़ी वो तार नेतृत्व इतने सारदा प्रधान आप प्रिय पुलु भाई ने भी एक हमारे पूरा विश्वास अपर पत्थरे अधुगर हमें कौन पुरामणि बरान करा बलिदान को भूली जीवा कौन व्यक्ति स्वस्थ पाई तंगर हत्या है तेरा न समूह स्वस्थ पाई लोगों को पाई लड़ाई करी एवं चरित्र कर बलिदान है तेरा बढ़िया लोगों को घर मिलो गरीब लोगों को घर मिलो यही थी वह व्यापार की बुजुर्ग महान अंचल जुबा कर कौन सी एक अभिजोग रे थाना रे थिबा बेले बरचना अंचल रे हाजत मृत्यु है अपराधी को भी सरकार का अधिकार नहीं निजे निजे मारी दबा क्योंकि मारा मुख्यमंत्री महाशय अपना राज्य गृहमंत्री पुलिस विभाग अपने को पकड़े थाना अपने को पकड़े जेल अपने को पकड़े अपने को जने मंत्री को नारे चौदह व्यभिचार का कथा आसला ये महंगा नेता भी हेलीकॉप्टर धरे की कोलाहंडी जाऊ तले कोलाहंडी जाऊ तले रात्रि लीला कर तले क्या करी कर तले ममिता मेहर को हत्या करके पोती देले अभिजोग करी तार पापा परिवार बने चाइना रे अपराध रे अभिजोग किया तार भी जेल भीतर हत्या है कौन चाली चिया मराज्य रे चोरी घर्षण नारी दिक्षा तो नारे ओडिशा लगातार तीन वर्ष हैला चिंताजनक अवस्था थी छोटो छो मान कर स्वास्थ्य गर्भवती मां मान कर स्वास्थ्य मुझे देती पचारी की बुझी भी कहले भाई भोनी माने निश्चित कोइली अंचल रु घर भिटा माटी छाड़ी की जुबक काम करबा पई बाहर को जाऊ छी ना नहीं कौन जाऊ छी कौन जाऊ छी कागज फटिबा पाई कौन जाऊ सूरत बम्बे बेंगलोर कलिकता दिल्ली बाईस वर्ष शासन से रहिला करे भी ओडिया युवक को जे काम उपलब्ध कराई न पारे तार दम्भ भांगिबा पाई पड़ा तार गर्व को आज दहन करबा पाई पड़ा दुईटी काम बीजेपी संगठन को मजबूत करबा मो बहुत मजबूत मो वार्ड रे सर्वाधिक भोट तासह मोदी को योजना को घरे पहुंचेबा एठिकार अव्यवस्था को लोकों को पाखे उजागर करबा ये काम रे भारतीय जनता पार्टी अथक परिश्रम करू जान महा परिश्रम करू गरीब का पाई करू महिला का पाई करू युवक पाई करू दलित पाई करू आदिवासी पाई करू ओडिया स्वाभिमान पाई करू ये विश्वास रखी कि आज ये भूमि को आसी और विश्वास कि हमारे भारतीय जनता पार्टी के सब कार्यकर्ता विलंब न करके काम लगे ये अपेक्षा मोर व्यर्थ जीवन नहीं यह निवेदन करके मोर वक्तव्य शेष करूची धर्मेंद्र धक बहुत बहुत धन्यवाद नरेंद्र मोदी जिंदाबाद भारत माता की जय जगन्नाथ बहुत धन्यवाद धन्यवाद।